ኒን ሬድዮ ብሊነግን። ሰላም ኪድነ ክሪነ ሽኑረንቲ። ሬድዮ ብሊና ኡናርለ አኳራ 89 9 ላሰዓት እንተለዲነል ይነልት ኸንተልጠላቕሳኽ ዳይ ብሊናኹግን። ኮረድ ከደንዲትል መንደርት ደናኽር ሸኑረንቲ ሬድዮ ብሊነሩ ራኽ አፍድንኹን። ናው ክንትንኩም ብደናኹሊክ ሰላም ድዳሕነዲ ታምም ነጎዲ ተምኔት ነኩንክም። ሬድዮ ብሊና ንክግርገለንገረንግ እንድለንጋተ አርበ ወልታ ሌንገ ስሕድሽካ እንኮር ስታስ ዘሎም ድሮ በላይን ታሚተው ሕየ ይግኝ ነጋብ ዳዕዋ ዲዲ ብርቱ ግኝሎም ላገሽ አኽኖ ላና እንድላ ከባር ድግባር ዲርሰና እምብላው ስኒንሎም የቲክም። ንኪስ ስክስኖኩም ፈርነው ስታታትኻ እነተለየው ሰነግን። ሕሽም ይነክላኹ ያኹ ትልምድ እነ ሰንበር ደኳኽሱ በሓርሳኹ እክለ ግርጋ ወርፋ ዘርስደይ ስተእርስታኹ ግርገስ ቋላኹድ አማኑኤል ሻክር ዶኽረ ደላምዳኽ ክቱብ። እኽር ገዱኽ ያኹ ትልምድ ሪሸት ተከ ያቑረ እንግሊዝ ብሪልት ፈስራኹነ ድግም። ኒሰናኽር ይነላናርዲ ሻናርዲ አዊናርዲት ቋላኹድ ሙሴ ዓዋቴ ኹረድ እስቴኽ ቆልወን ቀረ ድግን። ነበክልኻ ገወሊዲ ጋብሉ ሑማንዲ ዋሲስኖክም ግን። ሰላም ኪድነኽር ይሻን ሓይሳን ሬድዮ ብሊነት ደለምድ ደነኽር ኒሰነኽር እንተ እግ አካን ለአኽድኖ ሸኑር ደነኽር እንተ ገሮብልኸ ታምም ነጎት እንተ ክድመትልኸ ሰርገል ተምኔተ ኩንክም። አን ለቴሱስ ተስፋይ ይስተኽር አጀርበብትሪ ናንኻ ነርወይ ስግን። ይሻን ሓይሳን ሬድዮ ብሊነት ደለምድ ደነኽር እነ በኽት ኒስ እንተ ብድነትና ሙሲስጊክም ደኩያ ጀረበሊ ጃርካቢንተት እንተ ሰኔው በጀኽናው የኩንክም። አንኻ ንከ አኽታስክ እንተ ሸኑረንተ እርጉኹን ንኪትል ደንቢረግ ደአም ገረስተኹሲክለ ይሒልስክ ካብየግን ነትተለይዶኻ እነ ልሑሚ ይሪት ሸኑረው ጥንቁዊል ገእሲትኖለ ተዓየበ ኩንክም። ቀስቀስ ርኹለ ሰፈላ። ቀስቀስ ርኹለ ሰፈላ፣ ልጅሙኽ ድምሪ ሻኽርሲ፣ ኳረሎ በክስራሲ፣ ስርቤብ ሐነክ ሰኽርሲ፣ ሻነ በክል ኳርሶ፣ ይቱ መንደር ተኽርሲ፣ ይላኸንስ ተመድሩኽ፣ ምስምስ ጀረበ ኽርሲ። አቕትረከ ሰፈላ፣ ልናንኸ ውረ ጋብሲቶ፣ ዳርእሰሊ ሽርዊቶ፣ ቀበእሽሊ ግኒቶ፣ ሰፈላል መፍታ አኹን፣ በሐር ካርን ጋሺቶ፣ አረካ ኹበይ ሪሕዲ፣ ጋሻይ አኹን ገብሪቶ፣ አንጀረበው ስቤሪት፣ ሰሙይ እብል መዊቶ፣ ገሮብ ጂብሮ እምብታ፣ እመ ውረ ሀቢቶ፣ ገሮብ ጂብሮ እምብታ፣ እመ ውረ ሀቢቶ። ሰላም የክ አጀርበብ ሰፍለልትኾ ናንኩድበ፣ ኒሐደድርድ ኒጌቲ ኒሚጥንኸ ተረኽበ፣ ረገስ የኹን ቄቢትክ ይችኹሸው እርምበ፣ እምቢ የኸ ሰፍለልቶ፣ ፈርዲ የኸ ግርስበ። ወሀ ገዳይ አጀርበብ ሰፊነከ ጀመረ፣ ሐርፍ ፈልኸ ሸብጢላይ ጀንትተልኸ ሰኸረ፣ ወስድ ፍንጢርድ እንተኾ ላር ብገኽ ጀኸረ፣ ገነርጋ ብንኩርስሮ ምህረተር የኹ ኒልግረ፣ ብን አከዶ ገንጋበው ደለይ ደውስ ዋንቀረ። እልብ ደኩን ላኹላኹድ ሰላም ይክል ፋርሳን፣ ቁራቁርጥ እንቃቅዲ ሰፍለልትኹን ኩሚሻን፣ ስዳኹድ አረር ሰላ ተባኹ ግን እንተ አካን፣ ምና ደኸይገን ወርከ ድሀብና ሜዛን። ህምባኹም አጀርበብ ኒኢማኒ ሰና፣ ሰፍለልትኹም ብያሰስ ኒክርঙ ኒካና፣ ፍራንቼስኮ ቤክስታኑኽ ይነድጌር ሻማ፣ ጉርጨ ዐሊ ኮኽዲ ቲረ ሸካና። ሴኾ ከኸልላኹ አንጀሓይ ይገሸወት ናዕየঙ፣ ጀጊሩ መኬት ቀልጣ ኩልት ፍድሪ ስቋና፣ ኔስክ ደንቢረ ባሮ ፊኹት ጉሹኽ ገንጅና፣ እመ ውረ እሲኖ ሰፍለልትኑ ብና፣ የወ ውረ እሲኖ ሰፍለልትኑ ብና። ሐመድ ነኩንኬ ለቴሱስ። ሰላም ብልን ሓይሳን እጃሓፍ ዝንኹማ። ንኪ ሰንበር ደኳኽሲ አሜሪክል ሕሽም ክላኹድ ይስቶ አብ ዐልሰ ግርገስ ቋላኹድ እንደ ድርንግ የጂንግል ዐገልንን። አሜሪካ ቁርዲ ናተለየውዲ አመርሺበ ገነር ግርጋ፣ እክለ ግርጋ፣ ውሰውድ ግርጋ ይኔክ ላኽሲክ ኔወክዲክ አልብደነ ግርጋት ዋኔትሎም አርስተኩ። እነ ግርጋት ኔል ገን ስኽር፣ እክል ስኽር፣ ውሰው ስኽር ላገሽ ሕሹማን አኽነትር ናአካንዲ ናገር ደድብሄር አኸትር እልብዲ ሱኑ ጃርትክሲ እንተ ቴኖሎም ውክት ካየ አኽጊ ናወጅብ እስኒል ተረድ ኖኾር ክኼንትድ ኖኾር ተዓየበኖሎም ግርጋ ኽርግን። ኒዳኮዶ ግናቲሲ ገና አክነዲ እኽር አክነዲር ገርደስ ፈሚሱኑ ናሳን አመድኖ ባኽት ወነሎም ግርጋ ኽርግን ይስትሮኽር ቀደረው። እነ ንኪር ስታት ልበጋ እነ ሰንበር ደኳኽሲ አብ ዐልሰ ግርገስ እንደ ድርንግ ስነ እልብድንን። እክለ ግርጋ አውንዲ አዋኼድ ተር ያኽጉን ያኽወን ቀረት ተርስነን። እነ ግርገኒን ሊኽ አመርጃ አብ አሜሪክል ሐነን ሳኹ ግርጋ አኸት አርስተው። ዊልያም ስማርት ይስታኽ ግርወ አረሳ ኒኢኹነ ክርዶሰና ወልተ ቆልዕ ኒውሲ ኒቱ ለገዱሎም ሰማው። ለገድኖ ሰነኻ ስኖረ ስማርት ዶድ ይስትረሪ ኒቁርድ ላሪ ንርኽርድ ጅርበዲ ተውሃዲ ሰብርዲ ዐጭምዲሲ ኒለገድነሎም ረቐብዶላ ሐመድ ቶኽር ገርደ ክላኽ ገሪኹ አኸት ሐመድ ዲስነዲን ላኸር ገነ ግርገ ካየ አኽጊ እክልኽር ሐምደ ጀረብ ደኩሎም ይሮ ቤክሳን ልኽር ሕክም ፍሾታት ልኽር ፈርዴ ካበነ ወንቀርዶ አብ ዐልሰ ሰነት 20ነዲን ልክዕ ንርኽር ክረ ግርጊል ሰነ ግርገሽከ ለንገተትል አብ ዐልሰት አርስተው። ዳም 600 እኽዲ ለንገትረንግ ድሌን ዓመተ ምህረት አኽራሲ ሕክም አሜሪክዮኽ አመርሺበ በዓል ብሄር ሰነ አብ ዐል ድገትሉ ደገምሰው። ነወክት ኒል ፕሬሲደንት ሪቻርድ ኒክሶን ይስተኽ ርእስ አሜሪክዮኽ ግጃኽ ዲማ በዓል ስሮ ክሜት ሕክም ስሙድ አወጀትሉ ኮዶ አርስተው። እነ ክንኒን ይነልኽር ገር ወንቀረ ጉድሮ ቀደረው። ሰልፍ ይንኻ ይነዋልዴንሲ ወሪ ይነሹቲ አገናዕ ይነ አውካት ክምኔ እኽሪረ ሕሽም አልብድ ነውዲ ሐመድ ነውዲ አውካት ሻኽንኹማ። ይነዋልዴንሲ ናክርሽም ተበኹ አኸትር ይነናሽሽ ናስድቕድ ነዳቕሰትር ሐበርነሎም ወክትኻ ሻኽንኹማ። ይነዋልዴንኻ ናገርዳ ይነልግድሊ አውስኮት ተበኽ አኸት አርእኖ ናወጅብ እሱኑ ለገድኑኽመነ እማ ይነጃርእ ወሰነክ ሕበርሰን ለገድኖ ገሪው ነቐሰው ነእርጉኹን። ነቐሰው እርገው አከንኻ እክል ንኪሩ ይነውላድ ይን ደኩስ ናኹስ ደኩስ ግኒን ውረስነኹን እንኩንኹን የው ወንቀረስ ነስሕኖ ወንተስኖኽር ይነዋልዴንስ ሞሰ ኦኖኽር እነ ነወየክኒት አዳኽርና ኪደክን ተከለማ የው ወንቀረስ እንተድ ገለል ስግነ ይኖ ሐመት ነስታት ግን። ይንዓዳትሊ አውንግን አጀኒስ ለገዳኽ ዊስተን ጃቢቶ ክትሊ ግርወኻ ከደኑ ስካያ ሰለጥዱ ገነኻ አጀኒዲ ንርቱ ለመለም ይሩ ቋልስትሩ ሰንገቲ። ግርወኒ ሙላድ ምኽሮ ቋልስተንኽር ዔብ አኾ ቋልስቱ ሰንጊነዲን ክላንድ ሰነ ቆልዓ ምኹራኽ ዩስተ መሰል ስኹር ዋስነ ብነሊ። ዳኣም ሉር ደርብ ተብድና ወር scientific research study ቋሊሰ ሰና ጅነ ለገዱንሲ ሌንገር ትልድክ አዳኽ መኽሰብ ክሚነዲን ሌንገር ነበክል ለገደን ትክያኽ አኸት ቋሊሰክ። አምራን ሴኾሊኽ ድለንግረንግደ እንኮ ዕያርሊ ገረ እሜታትሊ እስተ ተብድኒል ናክልድ ገበ ለገደው አጀኒት ሳጅዓንዲ ሰብሩዲ ናሕላንስ ደንጎቢል አኽራሲ ቂልስጊ ተከወውዲ ሚሮትል አኽን እር ወጨምሊ ስርጉላንዲ ናፊኹት መለከውዲ ገርወክት እከ እደብል እረር ሰገውድ አኽነ ዲዊነት እርስተው። አጀኒት ናገነትልደ ራሕመት እኽርትልዳ ሰብርዲ ኤማን ድምሃር ሰነኩየው። እምቡንትክ ቆልዓኒ ገነድኒ ኽርዲድዋኑ ለሓጀት ኒድ በኻኽዳኽ ወር ጉሒዳኽ እረርሰን እመስረን ገናኻ ሐቆፍ ረዳፍእ ድሩ እኽርኻ ዋድኒስን ጊብገት ዳሕነግን የኽ መኸለድ ኤማን እሰ መርኪሱሉ ሌንገር ትልድክ መህርሰብ ሓጀት ክሜት አምራን ጋበኖክ። ነወክትኒል እኽርትልድኻ አኻኹክ አከን ሰብርዲ ኤማንዲ ጀረብደት መህርሱ ገነትልድኻ ራሕመትዲ ደፍአትዲ መህርሰኩ የኖክ። በጋ እክል ናአካንስ አትሓወንድ ግንኽር ፍኔስትረት ከደንካየ መርኪስ ግንኽር ውላድ ገነት ጀረበ ሰና እክል ስኽር ኒመጡ ጀረበትሎም እለለይኖ ናገርደ እሲድነ ክምኔት ፈጠና ትክያኹ ግን። ንሰበት እትኻ እነ እክለ ግርገስ ይንኽር አዳኽርነንሉ ሓጀት ሓዋን አኽለያኹ ቋል አንበኩና። ይነ ባህሊትል ክሹቲ ሐመድና ወርከው ሐመድ ድሮከ ጨበርና ገሪኹ ረቀብሰኹ አኽገት እርስታኹ ድኮ አከን ላዶን ትክ ይነሹ ሐወንድኒል ጃሊነኩንማ ይነ ገርደ እድኒልድ ከብቲነ ቀደርነኩን። ይነ ባህሊትል ክሹቲ ሐመድና ወርከው ሐመድ ድሮከ ጨበርና ገሪኹ ረቀብሰኹ አኽገት እርስታኹ ድኮ አከን ላዶን ትክ ይነሹ አትሓወንድኒል ጃሊነኩንማ ይነ ገርዲልድ ከብቲነ ቀደርነኩን። እነ ግርገነወያኹ ክሹቲ ረቀብነ ካየ አኽጊ ኩገርደ እስሪኹ መእሲላ ሜመይነ ወክትር አኽነዲን እኽርሰና ውረ ገርደ መዓብሪኹን ያኽ ወንቀረስ ወንተስነ ግርገዲ ይነ ሳብሊ ተብኖኽር ዲመ ነቀሰውሲክ ትክስኑ ፈርኖኽር ካቢሮን ነቀደራኽ አኽነዲን ረቀብሰ ግርገ አክነ ባላ። ይነ ክልሲ ገለ እስኔ ወር ገለ ኡነ ሐመድኖሎምኽር ረቀብኖሎምኽር ኮዶ ይነ ዋጅብ ግን። እነ ወክትኒል አሜሪኪ ቁር እክለ ግርጊል ላቢልዮን ሰላዲ እዋንሊ ዲሰነት እርስ ተንቦክ። ይንኽር ናድ ሕበር ስነ ወርኪደ ጋበድ ወርኪደ እዋንድ ይነ ክልሰ ሐመድኖ ገሪኹ ትክያኽ አኽርድ ይነኩን። ናድክድ እክልድ ኪደ ግርጋ አኽንተት እንተ ገርዲልኸ ኮዶ ጃር ካቢንተት ይነኩንሎም። አማኑኤል ሻክር ኒው ጀርሲ ትልድ። ደርገሌራ ሐነን ደኽር አሰርት ሰላም ተገቲለ ደጉም ጉስክና ኾር። ደርገሌራ ሐነን ደኽር አሰርት ሰላም ተገቲለ ደጉም ጉስክና ኾር። ሰፍለልትኹን ይክልሲ ቋልድየሎም ጀረቦ። ኳረ ለብዲ እንደ ደርብል ኣብ መቃርብ ወረቦ። ደኩ ግሎም ዓሰርት ብሪል ገሚ ደርገሌ። ገሚ ብሪል ኳዓይ ፈወት ስኹን ይግሌ። ኣረርደንሎም ከረንሊ ሰላም ኢሎም ልትፈሌ፣ ሰላም ኢሎም ልትፈሌ። መዳ ስርጉቕና ቻንፍፍ ድብላ ምልምል ሰረና። ናኽር ዱቕግና ኣንዶቕ ኣድና ኳኽላ ከኣረና። ራሕመት ለበኪ ይኹን በ ቁኺር ኺር ስካበና። ጋበናን ኸገሸል ግን እርእኒኒ ልኸና። ናልድ ጎይኹ ሓጥር ግን ዓውሽ ልትፈየኹ ገመና፣ ዓውሽ ልትፈየኹ ገመና። ደርገሌራ ሐነን ደኽር ዓሰርት ሰላም ተገቲለ ደጉም ጉስክና ኾር። ደርገሌራ ሐነን ደኽር ዓሰርት ሰላም ተገቲለ ደጉም ጉስክና ኾር። ጀረብ ሳሕብን ፍሪርሳ ኩኻን ግርጊልና ዳሳ። ከፋየ ግላ ወክድ ሊነር ሸቅለና ዋሻ። ኮፍየነንኻ ዕግሎትል ታሚተው ስጋ በነት። ምርወት ህምበኩም እንዱቅ እኺኺድቲካ በነት። ሓሽም ደነኩ ሕርመቲ ግናይትኸ ገብረነ፣ ግናይትኸ ገብረነ። ሰፍለልትኹን ምንድክ ሽማገለ ጀገንሲ። ሸሊል ቡቅተና ከስር ቅፍጥን የንበው ሕረምሲ። ይመስዋዲ ይማዚድ ጳልዲ የሎም ናገሽሲ። ደሀብ ተከው ሐራይር ይበለት ቁርሻሎሲ። ደኩግሎም 10 ሰላም ኢሎም ይከውሲ፣ ሰላም ኢሎም ይከውሲ። ዎ ደርገሌራ ሰላም ተስገሲሌ፣ ዎ ደርገሌራ ሰላም ተስገሲሌ። ሰላም ተስገሲሌ ደርገሌ፣ ጠዊል አርዲ የሎም ይግሌ፣ ከረንጂረ ፍዮር ሐደሬ፣ ናልጅ ጀዋ በድሮ ወንተሬ። ዎ ደርገሌራ ሰላም ተስገሲሌ፣ ዎ ደርገሌራ ሰላም ተስገሲሌ። መጋርሕ ልትኩገሽ ሰፊና፣ ገሪቕ ታሚታ ጉናጂና፣ ኤለ ብርዕድ ሓጋር ገሚና፣ ይሰላም ተስና ልገሲና። ዎ ደርገሌራ ሰላም ተስገሲሌ፣ ዎ ደርገሌራ ሰላም ተስገሲሌ። ኒውልዋል ታሚታ ኺብራ፣ ሔሌ ዲብል ቱቢኒ ፍራ፣ ናም ቅኽር ይግሪና ቁራ፣ ናልጅ ጀዋብ ናዕሲሌ ግራ። ዎ ደርገሌራ ሰላም ተስገሲሌ፣ ዎ ደርገሌራ ሰላም ተስገሲሌ። እንት ግን ይንሽቃ ደርገሌ፣ ወላ ቋሊ ሎሚ ይግሌ፣ ኣንዋ ኺንሽ ቀስገሲሌ፣ ናኡ ናቕስኸይም ናዕሲሌ። ኪድነ ኽሪነ ሸኑረንቲ ኒልተለይድኖ እኽርገዱኽ ያኹትልምድ ሪሸተከ ያቑረ እንግሊዝ ብሪልት ፈስረኹነ ደግምሲ ዋሲስኖኩም ግን። እንካል ሱራ ኒቁር እንካላንታ እኽርገዱኽ ሰንጋኩ ይስተኩ፣ ከኻንቴ ለንጋተ እመር ደንቢ ለንጋተር እኽር ኣኹኹማ፣ ሰጃ ቁረዲ ሴኾ ዓንቅዲ፣ ወለልድ ዋቅያንዲ ሕሱናንዲ፣ ኒእረርነት መርኪሳኩ ኒወለልድ ስማ፣ ሓምደኩ ጠኸኒነ ኣደረ በኪድ፣ ወኒስ ፈደይ የጋኽዮ፣ ጃርሲ፣ ንፍሀመ ድርብድር፣ ንእርአ ጋብድር ሓመዱ፣ ገሩ ወክት ዋስስታኽ እኽር ሰንጋኩ። እብትካይ ኣኽግኮዶ፣ ኒዓቕምድ ኒሻኹልድ እንጋኹድ ኡነድ ኣርእስታኽ ኡርጉኽ፣ ኒከሮት ሸብድ በለላኽ፣ ከፈንት ኣኽን ሓሪተውድ ኣርእስታኽ ኡርጉኽ፣ ኒሰናኽር ኮዶ ለብወት ሸብ ኣኽን ስና ክስተላ ለወሰላ ስርዕ ጃኸሪኽ እርግነ ዲንሎም እማ፣ ኒላው ሸንገብ ኒኹሰነ እንገውድ ዓደልሱ ሰንጋኩ። እነ እኽርገዱኽ ሲሬኹድ ኒቁር እንከለንታ፣ ምናደን ሰጀ ቁራቁርሲ፣ ለንጋተ ኣመራ፣ ኔስከ ርዝቕ ኡሮመ ወለልድ ገብቶለ ይኽር ጃርዩንሲ፣ ከረር ጨበሮ፣ አረውና አክነድ ሲሬኹድ እንከሉ ሎምር መርኪሱ ሎምር እርጎኽ እማ ከፍዮናዲ ጂንስቱኽር ሀርከኩኽር መኸኹኽር ወክታሚታኽ ናኾር ቀልብ ደናኽ ደክሶኽ ዓግላንዲ አምራንዲ ፋጥናንዲ አኽኖ ለገድኖ ልዮኮዶ ኒ ዓቅም ሰነክ እኽርዲ ማደዲ መሱርኽ ደአኾ ናዲ ለመለም ዩ እርጎኽ። እነ ኔስ እስናኻ ላኹስክ ኒ ሓለዲ ኒ ንየዲ ሰብርዲት ወንወን ይስሮሉ ገረሶኽ። ኒ ሰነኮዶ ግናይ ራይናው እሲኔኹስክ ኩንጉዶ ቋሉኽር ጋቡኽር ሕላናኽ ክብ ያኹዲ ናርሕት ሳጅዓንዲ ዳምናንዲ አኩኑ ለገድኖኽ። ኒ ሰነኮዶ ጀኸሪልህም በቋልዕሲ እክቦ ሻን ልድ ውረ ጨበርሰት ሐበረንታ ሻን ዋኺትረ ሸኽላ ዋኺተንግር እኺሪር ልሺርደ ሸኽላ እኺሪር ካቢሮኽር አንገፍድሮኽር ገደይስሮኽር ሻብ በህርኻ ኤማንዲ ሰብርዲሲ ምርግደ እሰፈረን ኒ ሽጎው ኒትቋሉኑ ናፈለኸ ጂበለ እማ ይቁር ክኪን ሐየም ስጋ ሙቕላ ሐለንጋ ደረከ እንተረንጋ ላደውያ እንተነበክል ገብረቱስ ገወልወል ድኮ ደጒኒ። ኔስ እስደነንኻ እንተ አኾላ እኽን እንተ ወረቢል ሙቕላ ሐሰባኹዲ ደበልታኹዲ እርስረ አኽለዮ መኸኹሎም እርግነዲን እንግናቲ ትርኮዶ ክብ ሲኔ ቋለነኩሉኽር እንከሉኑሉኽር እርግኖኽ። ኒ ሰነ ጉራብት ካለ በለ ላኹስኒ ቁርቲ ዓገሎ ቁኖ ብትንኹን ተመስገን ይኖ ቀጫጭና ምዱሲ ሽነጠል እሲኔ ኒ ናንሲ ሰለምኖ እጀርገነ ይነፎኑሲ ሐምደኩት አኽኒ የአደራ ኒው ኩበርከት ግን ዮ ጃርሲ ሐመዱ ሰንጎኽ። መላኪን እነ ሳዳ ናዲ ከሽጓኽ ገሪኽ ቸኸሪሊ ሺሽዶ ፈርዶ እንከለንተ እርግላ ፈሪ ይስተንግር አሸሸወንተ ተረንተ እርጉኽማ ኒ ታኽሪ ታንታር ወእብሊ መንደር ትረሪትል ገር ወክት ኢስኹን የጊ ገሽፋርሕድ ስነዲ ሸብዲ ካንዲ እርዲ ድዃሪል መሰኮ ገእሱሩላ እርጎኽ። ውረድ ንርሓዳር ክንሱራ እርግነዲን ንርጨገምሲ ንርኽርጅ ጀኸራ በለ ላኹርድ ርኸይሩ ሰንገቲ። ኩንን ኒ ሰነኮዶ ኩንን ንእኽር በኪት ማለው በደድኖ አተይኖ ጀኸራ ነዋይዲ በግዲ ፍንጢርዲ ገልዲስ በሬ ዩንጉሲ ናሊ ሺሮ ዲረጅ እንከለጋኽ አኽነዲን ናዲ ጠጠው መጠውዮ ደፍእዱሎም ሰንጎኽ። እማ ኒ ሰነ ማልሲ አተይስኖ እኺሪር ቋሊስኖ ድራትኖ ናዕንጓላ ሐንደካ ኮዲኽሲ ከደንፍድኖ ጂንስቱኑ ግናይኸ ግናይዲ ብህርኸ ብህርዲ እንቋልዕ ከፊኖ ላት ሀርከኩኑኽር ማዕቡኑኽር ናሞረ ካውሩኑኽር እኒ መኸኹ እርገውዲ እኒ ምራድ አራኽ እኽር ናጃብ ቂሰባጥ ያብ እማ ሐምደኩት አኽኒ ሐምደገ ኢንኩት የአደራ ኪደ ግርግ ኡሩኹና ናንግር ደሐነ ብረ ክሲሲና ገንጃኽዲ ክራኽዲ ላኽጉን እማ ሙቕላ ሐሰባኽሲ ደውየንገ ካነ እሲሉ ከፍየንገ ክርንገ እሲሉ እና ጭልም ልድ በሪህልገ ኢኖ እንቲ ግኒነ ቴክዋዮ ኒ ጸሎት እነ እርአ ደርብዲ እነ እርአ ጋብዲ እኒ አምርዲ ስእሱ ግር አሜታት ዋስስቱ ደኩኽ እማ ግር ገንሂቲ ይኹረ ሳዳ ንኪ አንግር ኩዲ እና ኩታኽሪት አኽራሲክ ነወል የግን እማ ላትፈርና ይኹሉ አጀ እቤ ዮኻ ደለሙኽ። ኒሻኒር ትቁርስክ ኡነ ከፊኖ ሰነኻ ኒኹረት ሕጨር ይማምሲ ድዊ ኹላ ኒሻኒሲ ናትሸኑር ዱንሲ ከነር ቁር መኸርሶ ረሰገረ እርገው ፈደስትኖ ናአግድ ናንሲ ሰለምኖ ከፊኑኽ እማ ኒሻኒቲ ጀረብ ደውስክ ጅብረ እንትቶ እርዲሪ ኩድር ስኩረክ እንትኽር ኪድረክ ዮ ማልሲ ሺቦ እዎ ኒጀኸሪል አኽራሲክ ኒኹረዲ ብርፍዮኽ። ደርብሲ በኒኔ ሰነኻ ኒኹረ ሳዳ ጉኢቱንጉሲክ አበ ይኹሉ። መርሐባ መርሐባ ሳዳ ዮሰነሉኻ አንድኳ ጉኢቶ ግረ አበ ይምራድ እና ይተኽሪር ቋልዕ ሰነ መኸርሲየ ጀረበኩን ይኹሉ። ኒኽርኸ ጨበርጋኽ ጋብ አኹኹሉ እማ ትም የፈርግጆኻ መስኡ ጊሉር ጃብኒ ገሺ መርኪስሮ ግልጮ ሰነ ሳዳ ጉኢሲ ስማራኹ ሰነ ብሪል ሉም የፈራኽሱ ቋሎኽ። እማ ሰኸንዶሉኻ እንደወማ አጀና ታሕነግን ኩንን ኮድሚነሉ ኩገነ ድኽር ኩሻን ድኽር ይኹሉ። ሳዳኻ ፍርሓትድ ኒጃብል ባንጉረ ደው ይኹመ ናንዲ ግንብዲት እሽሽድላ ሰላም ዮኽ። ኒኽርድ እኒ ውራዕደድ ኒምራድ አከት አከሶኻ ኒለበካኽገት አወት አኺ አወት አኺ ኩምራድ እሪ ይኹረ ሳዳ ይኹሉ። ሳዳኻ ኒኽር ገብሮ ብርፍሰንሉ ኒጠጠውሳኽ ዋኒገት አሌለዮ ፈርሐሲ ኒገሸል ቋሊሶ። ኩንን ድራትኖ ከደን ወሸቐፍደነ ወክስኸ ናኽር ንኪ ይኹረ ሳዳ የውሲ ለድውየ ክንግን እማ ከፍ የንደ ብረሸኻ ይኹሎም። እመ እኒ የውሲ ድው ይኹሎም። ኒቅዳኽ ምህር ጋብሲ ሸተፎኻ ኩድርመ ዮከ እቤ እነይ ታኽሪ ኮልፈረ እንተሬክ ሺባ ይድናሰነ ዲመ ዩል እርጉቕ ባረ ፈርዶ ምህርስሮ ውረእሳኹና ኸውራ ነዋይዲጥ ጠይጠመ እዊ ገልጥ ዓቁዊ ረንግር እወላ ናትክ እሳኽር ዓንግራ ትወጋኽር ኣኾግራ። ኮዶና ስዋ እሰን ምርግዲ ጓንጉዲ ትልድ ጉኢቶ ስሚሪ ገነሮኽሱ ሰረኩማ እጫ ትግር ውዲ ወክ ዮኽ። እመ ኒሻን ናሖረ ክብለጥ ኣኽኖ እንቋሪን ዮ። ሳዳኻ ጊስ ቡንጋ ሙሽ ዲመ ካበኩን ብንጋብራኹን ስሚርኸ እዊ ሰርኹን ስዊልጥ ኣንኮታኽር ቋል ደኹግራ ዮ። ምህርኻ ኔን እምን ግን ኔስ ኢገናኽር እርቲ ዋንቃራላ ዮኽኒ ገነትል ግርጮ። ገነኻ ይግሉ አለብለበ ጋባኽ ነበንተዋኒ ገው ጋባኽ ይኹራ ዝሃዳ ሀዳ የጋበን ኣቅትራለ ይቲ ኣብጢላ የስኩ ተነትሐ ገይሮ። እኽርኽር ሳደር እከይንየት እስነስ ቋልኹማ ምህር ውረ ፈጣኒ ሰለና ኩቁሰ ዋኑኑ ጋብያ ኹከ ሻኽርኹመ ናነት ይኹሉ። ምህርኸ ላለ እለ እቤ ሳዳ ይሽጓኽግን ዮግራ ዮ። ይናይ ግጆኸ ናድከ ቅዳኽ ፋርስ ኣቅትረከፈ ከፊ ይኹመ ኒኽርዳን እንተረኽ ስቋሎኻ ኒጴጦረስ እውሮ ልጎ መርሐበ እቤ እተይ ዮ ኒናንሰ እዶ ሰላም ዮኸ ኒጴጦረስ እውኹሉ። ኒኽርዳን ኸ ሰላም ተስ ብሶ ደንቢ ንክተና ሐንደከ ስርፍድኒና ፍላን ዳሕነማ ይኹ ኒዳን ልግልጮ። ኒዳንጋ ኣርሐብዲ ኣርሐብዲ ዳሕነካየ ግን ኩኹረ ሳዳ ግራ እና ኮደዲ ሐንደክ ይነውዲ ትረደዮነ እላ መህርስየ ዮነ ኒት ጋብን ግጅንሁን ወክትክ ያኹል እንትሮኽ ይኹሉ። ንኸ ኣሃ እንደወም እስኩኒ ሰማኽ ተጀረብ ራኽራኽረ ይኹራ ይኹሉ። ሳዳኸ ላለ እቤ ክንሱራ ኣኽየ ግን ኣንጀረባኹ ይታኽሪ ራንግሰና ይኹሉ። ወኣስደነቅመ ውነጋብሲ እመ ድዃረ ሊንገር መሀደ የለመነ ይኹራ። ምቃቅሪ ግረ ሸብዲ ሰገርግረ ካንዲ ቸኸሪስ ግረ እርዲት መሸይቃ ንጥቁ ተጀረብ ሪሆን ይኹራ። እጀና በከትንና እንዲር ግናቲት እንተድንታ ተምኔዲ ዮ። ኒዳን ደቆኻ ኩተነስ ገሸለጥ ስረ ስርኽ ወሽወሸውሲ ሌንገናን ላምሲ ጃርኡን ክት ይእወን ተውርኹለ ሔመ በኪቲ ጃኸሪል ረስዲ ምቃቅዲ ምህርስየ የውዲ ኡዃር ደሪ ዮሰነኸ ናኾርክ ኺሪር ኣድኖ ሻኽኖ እንቋሪን ዮ። ገለላዶን ግጅኖ ሰነኻ ፋርስ ናድከ በኽር ውረነ ምሕሮኽር ኣካን ሺሮ ግራ ሙቕላ ኣኽላ ጃርበርከት ቋልዕኸ ጃኸሪል ኢንሻቕ ሰውኽር ህምቦክ ፈረ መኸር ሰንግር በዳን ኣኽለ ግራ ዮኽ። መግናይ ግጅኖ ሰና ገናኽር ንር ንየትሲ ንርአይ ስኽር ድዊቲ የወ ብን ኣኽላ ውረ ጃርበርከት ጃኸራ ጃር ውረ ገቦና ኒኾር ክምባው ኣላ ብርፍየ መኸር ስርድ ይኹረ ሳዳ ይቲ። ግናይ ግጅሮ ኸተለይድሮ ውረ እና የእግት ኹረ ይዳን ፍላንገር ህምቦ ገዳምሊ ቱርየን ንኽር ዋንቃር ስርድ የው ይቲ። ንር ሓዳርኻ ሃንገለይሶ ዋሰብ ኖ ኹይነ ልንቃጦሮ ጋበውሲ ሻንቋልግ ዮኽረሳዳድ ፈስቶመኔስ እንትጋብራኽ እመ እንትይረውመ እነ ንደገመውና ዋስደኖክመዮ ትረነክናን ዮኽ። ኒዳንኻ ይግለ ፍላነይቶ ገነ ይረጋብ እምን ግን ዋስስተጋብ ግን ውረ ይንግር መኸርስርየን መኸርስን ሳኸረዲ ስነዲት ክድነ ከተበነ ይነውልድ ግረ ፊኹነ ይነሹሩኽ አዳም ፊሾትል አርነ ይኖኸ ናውክላተከክ ይኖኽ። ግናይ ግጆኻ አጀነማ ኪደቂር እውኒ አመር ማላተው ጣዕ ይኖሰና ኮድኒና እማ ጂበጋኽስክ እሲና እጀከና ዮኸ ፈሮ። አሸሻኹድ ኒሻንዲ ኮድኒኔኻ መኸርስን መኸርስረ አከን ከውቆልዕናው ቂሴ ክንበውዲ አቀቀዕ ሽኒልድ ገዳምሊ ኪደኩሉ እንጠረን ወንተርዳለኒ ጀኸሪሊኖ የመምኑኹማ ናድከ ቅዳኹ ጋብተመሞሰና እመ ህይና ኩሓዳሪ ስኽር ድዊላ እነ ይዳን ይርር ግራኽሲ ጋቢቶ ይኹሉ። ሳደስኒ ኸርኸ ገሪኹ ድረደይ ስጊሉኸ ዳሕነ ግን ገድምኒ ኸቢኒ የልኒ ልንግል እንቶኽ። እማ ማላተ ኦተይ ግን ይርጃብ ድዊሮ ለዮኻ ላኹነ ገድም እንትኽር በሂ ኩምራት አርዱኽ እመ እነ ይዳንህን በኩረ ጀመርድ እርግራኹት ፈሪ ፈርደጋቢሉ ገዳም ኪድረ ይንኹን ይሻንዲ እንደወይነ የመምንኹን ይኹላ። እኺናኸ ደፋእ ስሬ እንንጀንጊር ጋብ ለበኪል ልድድ ግዲ ነዲን እማናኽር ይንኹን ይጋበል ወንተርደ ይሺዊ ተንብራኽር መኻ እንቲ ልንቃጦራኽር መኮታኽር ይርር ግራ ይቲ። ውራኽር ደግን እንቲ ሓለቁምት ትርቁምቁሚራኽ ዋሶ ኩንኩንኩሊ ይኹናን ዳይ ስክብሰ። ዋሶ ክምን በኩን ዋሶ አመሪ ይጉራብ ድክ ፈረድ ዊሪሉ ሻላኸ ዲዊረሌ ኸይቲ። ኒኾርክ አሸሸ ጠፍሕነ ዲንገ ሳዳኒ ምራድ አሮ ገዳም ልቱኹማ ምሄርሱንሲ ገረ አሜታት ደቅሱ። ዕርፍቲሲ ኒኽርድኒ ገነዲት ቋልደን ተረኩማ ቆሌዕ ጀኸሪል ላውዲ ሸንገብዲ ሲጋ ଙ୍ଗውስኽር ቋሎክ ኒሻን ኮዶ ላኹክ ኒበኽት እወሰነና ሓዳራት እሲነና ንብረት ልለመለም የውስ ቋሎክ። ኒገነዲ ኒኽርዲር ቅድነስር ቅዱ ንፈረነትር ኒአትዋየን ዶክ ዝያደ ኒልን በውልድ። እማ ግርገንሂቲ ሰላም ሰፈላሉኽ ስብሶሎም ደንቢ ንክአብየ እና ገዳም ልድፈነት እንትሪሲ ይነሽጉሲ እመ እንንቲ ይሩን እርግረውሲ እልብድ እንትኹን አዳም ጉኢድጋ ጃርንኻ ሻነ በክል ወልወል ድኮቱስጋ እኺሪር አንገፍዳ እኺሪር ካባ ሸልጥ እግራ ደረከ እንተረንጋ ቃበብ ስጋ እኺሪር ገደይሰ ይርር ግረውሲ እልብድ እንትኹን ኩጃብል አኾ ግራ እኽር በኪ ጥንከል ሱረኒ ቁል እንከለንተኒ ኾርስ ኩሰና እለ እበ ይኹሉ። ኒኽርኸ ጋብኒው በህዮ እንደዋማ ይኹረሳዳ ይኹሉ። እመ በስናን አበ ላረአን የገረሰሪ ኒትክ እስዲኒኹ ለገድድኑኽ ላርባርድኒ በስነ ከብተህም በወክስ ቤክስታን ወንተተራ ምናዳኻ ና ፋጅኸት ፍና ጃርኽር አመሪል ሽጉርገን ፋጅኸት ቤክስታን ፍርድኖ ቆረበ የቁማ ቂስኹን ይግሪ በስኔስ እስረን ይኹሉ። ኒኽረን ኒጋብድ በህይነዲን ይኹረሳዳ ኩጋብ ዲመ ለበከ ቁጥደው ግን ይዲሮ ግራ ኩበህትመታንግር ፍሪድለናንጋ ክይደ ግርገ አኸኒ እን ፋጅኸ ቂር ቤክስታን ግን ይረ ግርገ እንቶሰና ሓበሪለ ይኹሉ። አብሽርከ እርኹን የካየ እበ ድዊሪከ ትክሰ ድዊሪካ ይኹሉ። እማ እኒ ግርገ እንቶሰናኻ ፋጅኸ ንኪ ቅዳሴ ግን ነእበዮ እንሻቂሱ ኩሉማ እኽር በኪ ኒ ደበላናዲ ኒ መዳስ ድእሴኻ ዋሕዋሕዩንሲ ቤክስታን ክስታን ልንግን ሰራገይሰ ህምባኹል ኒ ሰልፍት ወሰና ዓጀበኒ ልድመየው ሺርና ሳንግናኹን የኹረሳዳ ዮ ሐመድኹማ ማለ ጉርበት ጊድ ሺበ ገም ኑኽር ዓረግ ኑኽር ሻንከደ ዓቕዲ ጀረብነ ልንግንትዲ ጀኸ ጣፍ ሓንዲድ ባርነ ጀጊተ መጡፍ ኑኽር ገም ኑኽር ላዶንገ ጦር ይነማልዲነ ቆልዕዲድ ገርትግድኒነ ህደው ይኑ። ይሂ ይግጆኸኒ ለበከ ጥንጸሎት ግእዝዲ ትግርኘዲ አኽነዲን ደኮክ ደኮክ ነርአውስ ገፍ በነዋሱ እርገውሊ ወንተርኹማ ኢየሱስ ይነመታንክሩኽ ስብከት ወክት ኣይሁድ ተርተሪሲ ጣምብንኹሉ፣ ለብራሲ ከትከትንኹሉ፣ እኺሪል ይልድ ኩልድ ይኖ ጎትንኹሉ ይኖ ሰነኸ ሰኸንተ እንታኽር ኣኾኸ ድባሕ ምቁል እሲኒኽ ዓውቲትንኹሉ ዩንጉሲከ ቤክስታንልጥፈ ላርባርን ኒሉግራ ዩንጉሲክ ኒልንግለ ኣተዩኽ። እማ ትካ ኒአመረስ ኮዶ ኒኹራ ንሓነ እበ ናንግር ንክኩንንግን የኮዶ ቅዳሴ ፋጅኺኽዱኽ ኣከ ድዊኹሉ። ንኻ ወይ ኽርጃር እንማኒውልድ ኪደ ዋሲሲና ዮኻ ንክኽር ወክትድ ኒቤክስታንፊኽ ኒሰረ መለምል ስሰሮ እማ እን ኒአመሪልፌኽ ኣኾ ንቀጃሩኽ ዲ እንድግም ዲ ንኣኽነዲንኻ እንጋብና ተማምድናው ኣኹኽ ንክኽር ፈከርሶኸ ዋሱ ግጆ ውረየና ጋርግን የውኒን ዩኽደፋእ ሰማ። የሱስቲ ኣይሁድ ከትከትንኹሉ፣ ጥፍዩንኹሉ፣ ወሰቓልንኹሉ፣ ከሌብ እክክማኽሱ ሲነ ንኣኾል ሲኒኹሉ ይስቶ ሰነኸ ግር ወበኪት መረ ንክኽር ሰኸንቶ ጉሀይኹማ እንፍህመ ደርብዲ ረአይ ዲትልድ ጎይኻ ድወየው ይነጃሩ እምን ጋቢኖ ኣክነን እነ የሱስ ወሪ ሒል እንጋኹ ወሪ ገደያ ሻኑኽ እንጋኹ ውሪ ሀቢረ ፈራኹኖም ይሁድሊ አመረድ አመራ ዮኽ የኖክ እኽር በኪት። እማ እነ ይነኽር በኪት የሰና ሻን ላት መቕርሐንግር ላት ወረበስ ቋላኹሲ ከደመንግር እኺሪር ጎተላ ኮድ ዲመር ፈላኻኽር ባራኩ ኣፍሕዶ ማለት ግን እነሴኾ ሓይሳን ሬድዮራ ብሊነሪት ለመለም ዮ ተርሴውዲ ኣሰሰውዲ ናሰነ ኮደ ላኹሌንጋ ናትካበውዲ ተሓመዱ ናኾርግ ይነመድ ኣርእኖ ይልት ተርስነ እንዲመ ዋስኖ ለጀረብ ነሪት ንርኳነይነስ ናንግር እነናው ይነሰና ናድከ ምኹር ኣኽቶር መታን ናውር መሸግን ይንግር ቂስኖ እንተርሲነን በናኽስ ጠላእ ግን ይንግር ረድ ኒሰና ኣከን ናትክ ፈርሕዳኹዲ ቀሰንዳኹዲ ኣኽራ ኣኽላኔስ ከአመረ ደንቢ ተርየ ጉድ ጋሊ። እመ የወጭ ኣጭጉም ህምቦክ ደርፍፈል ህምቦው ይነከውድ ኣኽን ይነሻነድ ኣኽን ደንቢ ረከውድ ህምቦውድ ኣኽን ኒሰነ ኮደላኹክ ኒንብረትሊ ለመለም ይነ መላኪን እና ሬድዮረር ጋርሲ ቋላኹድ ንትሓድ ጎትሮና ገረሳኹ ተከለለ ይልድ ኩልድ ይነንሉ ውረድ እነሓን ሰጀሴሕ ኣኽራሲ ከው ቋለ ኩሎ እንኩኹማ ይርግን ይኹግን ይስተን ዳርጋ ቅርቅርሽ ግን ነወ ንገእ ያኹና ላኪን ኮሚኒቲ ጋሊ ዲማ ጋበው ግን ገሪው ግን ግረ ከደመ ኡቕቱ ኣክነ ደርስታኻኽነዲን እን ኣዕም ሻኹዲ ምራሽ ሻኹዲ ኽር እሲሮ እነ ይነሻን ቂስንኹን ይግኒር ጃብ ወረበ ክሰው ሻን ምሁራንዲ ጃብረ ደረከውዲ ለበኪውዲ እክልዲ ሻንዲ እቁር ድዋኒኔት እከሰኩን ረሩኹንኽር እመ ናትክሳኹ ይማም ስልዕቲሩኽ ወረበት ገረስጋ ኾኒ ሲሮ ገረሳ ኾኒ እወይስክ እውሮኽር ካቢሮኽር ይስተን ናኾርክኻ ላኹክ ይንህብነ በለድሊ ኒስ እስነን ጎተለና ወሬድዮረይ ነርዲመ ዋኒ ተገረሰቲ ያኹርአይ ልድግን ይርአይ ሰዓንድዋኽ እማ ጃርትክ ሲን ተሸኑር ድነኽለ ሰርገ ሬድዮረ ብሊነ ኾጣኽኒ ኔደን ተድሐነዲ ኪሰሪሲ ዲቸተተያ። ስረናት ማውርግቶ ስጅን ወልዌላ ኣልገን ሱዳን ያናወር እቶ። ኒትቤ ካምቢቱኽ እንቋሪት ጂንገዲ ኒአካሊ ደንቢቱኽ ሌላላይ ሌላ። ኪድና ኸርሸን ወረንቲ ንኪትል ተርስኔ ሌንገውነ አርሺበ ጠላቅሰኽ ስታት ሐዲስ ሸብጅኢሰ አርእስታኽ ተርሲኖ የመምነህ ምነኩን። እነ ስታት ኒል ይነጋብዲ ዐዋዲዲት ኒሰነኽር ዕባብድ ግርስ የነምኹኽሲ እዳንድ ኒል ናፍዕራ ይነው ተቋሻው ሌንገ ናትና ቱር ወንቀራታት ሬድዮ ብሊነ አርሸን ወረንቲ ወንተስድኖ ስኩረውግን። እንተ ውንትሰ ትከ ትከትል እንወንቀረትል ተንክሰ ያኹ አኽሮ ወጀበ ኩሉ ምግለይ ፌስቡክኹ ሬድዮ ብሊነ ያኹሊ ኒሰነኽር radiobillina@gmail.com ያኹ ይነ ኢሜይልድ እንተ ውንትሰስ ስቱርድ ኡትኖና ተዐየብነኩን። ኒድኽር እንተ ሱንግታምምዲ ኒል መንደር ተደናኹ በለድ ሱንግዲት ኡትኖና ፍሪርሰኽጉን። እንወንቀረት ትከ ትከትል ወንተሰኹድ ወሪ ወንተስረሪር ሱንኻ ሸብጅኢትል ነበብስሮግን። ስታት ሸብጅኢ። ሰልፈ ወንቀረ ዶክተር ክፍለማርያም ንደርብጥ እንትረራኽሮ ነተለይረርግን። ኔልድናን እነ ደንበረሰ ተርስየግን። ደበርሰ ሰንገ ረደቃኽ ኮእንሺናኽ ጊኒ፣ ከርተ ሰንገ ቢራኻ ኩህራኽ ጊኒ። ውረይና ኣኽተረኒኒ። ሊንገር ወንቀረ እንለመለም ሕርየትኹሊ ሰልፍ ፍደደኳኽ ብሊነ፣ አዊስተኹን ኒሱንግታምም፣ እወ አካንሊ፣ እወ አሜትል። ኪድና ኸርሸን ወረንቲ ንኪ ነዳን ሓይስ ሙሴ ዐዋቴ ኹረ። ሬድዮ ብሊነር ድርብድ ይንደለው ድነውዲ ሸኑር ውልጥ እንተው ወንቀራታቲት ወንተስሮኽር ጂንግዲ ስሮን ነኽር ይነነበክል እርሰህም በኩማ። ይነዳን ሓይስ ሙሴ ዐዋቴ ሬድዮ ብሊነር ሽንጋነስ ሐሸም ድሮ አጀይሮ ይነዲ ቆል ወንቀረ እሲቶ ሐሰር ስረኩ ኢንተርነት ይሱንግዲ ሸኑረ ውት ሱንግዲሲ ዋዲ ክርኩ ዳሕነት እንትረት የከን ከለኩን። ሰልፍ ሰልፋይ እንዲመ ክንትስቴኹ ሰነ ዳን ሓይስ ሙሴ ዐዋቴ ድርንግ የኹድ ኩሹዲ እሌለይስቶና ተዐየበኩንከ። በደሮ ዳን ሓይስ ዑቅባስላሴ ኩጨር ሬድዮ ብሊነትል ከደም ደነኸርድክ ነበኽትኒስ እንተ ኡነ ድሌ ሞሰ ሱግስጊኩም ደኩየ ጀረበሊ። ይስንግ ሙሴ ዐዋቴ ኽረይስተኩን አንጋ ሐሊመንተል እኳርሶ ኒለገትኹን። ነንኪ ህምረረ ሐሊመንተል አኽግሪ እንእማኒር ሐሊመንተል ይነግን። ንክምረር ሐሊመንተል 66 ድለንገትረግን አሜሲ ምህስረር ይግን። እኒ ጃብ እርግረር ደኣም ሐሊመንተል ሕድሪ ማርያምሲ እርስትረሪ እርግቲ። ይዋልዳይት ኮዶ መሪር ድኮ ቆራኽሮ በረኸትሪ ሰቋርትርግን። ሰቋርቲ ሰልፍ አንቋላ ኹላ 66 ድሰኾትረግን ጥሪር አውካት ለርጉኽ። ሴኾ ነፈር አክኑ ሐጋዝር ጅሀትልት ተሪኖ ይንገሽ አወት ፍኖ ፈርናኽር አመቃርብ እንሰቋር ድወረቢል እንትንኹን። ናን ወርበ ወርበ ገሊል ነተሪኖ ሰና ይሽድዌለ ላውሸንገብ ግልጭ ምልጭ የክ መርኪስየ ተሪኹን። ግጆ ሰናኻ ውረኸ ወንቀረገ ኽርዮ እኝዱ ህምበውል ላውስ ክትሕሰ እነ ድገኒን አውኒስተኹን ይወሰነሉ ሰቋር ልትበሃል ይኹለ። ንሃቤኻ ይገነስከ ድጌዲ ገሽት ገሽ አኹን። ናን እንተቋ ይነቆል ወንቀረዲ ኩንተሰዲትል ቱኖግን። ዳን ሙሴ ነግርጋድ ደኮውሊ። ገቢለት ድግም ይኽዱ ክኹዳ አኽጊ ናድክ አኽጉን። ያኹትልምድ ደለም ድራኹ። ሴኾ በነካንጋኹ ግሪው ዋሰውድ ንየትሲ ቀስቀሰው ምህር ድሩን ሐቀፍርኹማ። እነ ትልመት እንትፍሪር ደኹላ ትደህምበኹሊ ለኸኽር ህምበኩ የነሰና ገቢለሲ ይኽዲ ኩኽዲር ዕልድ መኸልተውሉ ዋንቲኒ ነዲማ እመ እንትጊን ጉኢሲ እንቲ ነሽንክረት ጉቶ ትንክብ ስራኹ። ገቢለት ድግም ይኽቱ ኩኽዲ አኽጊ ናድክ አኽጉን ይረሪ ጂንገት አንፍሪራኹ። እንሰልፈ ወንቀራ ይነ ድግምት ጋቢኖ ውረት ጋበግነን እንይኽዱ ኩኽዲግን ያኹ ፍክር ፈይሑ ፈረኩማ እናድከ ድግም አኽርድ ሻኹሲ ገሪ ገንዳትሊ በንስስግኒ ደርብሲ ሻኽሮ ገረሰኩ። ይኽዱ ኩኽዲ ይስትጊ ናድክ አኽጉን ያኹሊ ግኢስረ ገረሰገት ከስቴ ኳኽላ። እመ እናድክ አኹ ያኹ ፍክርሲ ፈይሕድ ኑፈርነን ይኽዱ ኩኽዲትል መንደርትና አቕስሮግን። ዋንቲኒን ነዲም ማእኸራ እመ ጉኢሲ ነሽንክረት እንትጉድራ ኹላ ይረሪ ወንቀረት ዋንስየለ አከን ይነ ገቢለት ዳበርዶ ፈራኹ ለመለምሊ ኒውክ እንደርብ ንዳዳኹ ሰቲ ነስነስ ቶሉ ህምባኹ ግን ይነገረስነሊ። ኒውክ ትክሳኹዲ ጂብዳኹዲ እርእምብንት ክያውዳኹዲ ዋኒሮኽር ቋልስትሮኽር ትብታኽ ተከለለ። ውረት ክያውደው ይነ ገቢለት ዐንቀይሊ ሸኸኒ ይነን ትክ ሰውር ምህስድኖ ገረሰኒ ይነ ቋልስትሮን ነግ። ገነት ሱክስሮ እኽርሲ ሺሺ ደላ። ውር እኽርሲ ሱክስሮ ገነት ሺሺ ደላ። ሊንገነክ ናአካን ነበከዲ እርእስተኹድግ። ላገ ፍዳ አንገ ብሊነግን ተርቀየት ኸጀረበሊ። እርገ ፍዳ ኮዶ ተርቀየኽር ይኽጉን ብሊናርኽር ይኽጉን ይሮ ኩድኡ ኻርሰውስኽር ለበውዲ ጎየውዲትር ወነንተ ጀረብና ንጃብር ቋልስቱኽ ናንግር ቋልነኩንግር ዋስነኩንግር እንኩንኹን። ኔን ደኣም ይነ ድግም ስተለይ ነፈርነን ስዳዋኹት ደኩስትሪ ሸኸውግ። ኒ ትቅሴን ሃምባኳ እንእምንሲ ከለብርዶ ክብስሬ ጋብነብና እንማንሸውድ መሰልሰና ወጠቡካ ሞትከ እንዲኮን ምርካብከ ይፈተ የሰን አኽኖ ሮግ ይነኩን እንኩንኹን። ገቢለሲ ሽብው ያኹ መረጨነት ቋለውሉ ዋንተነንኸ። እንኩ ጂንግል ይሮሰና ናው ክርርናኹ እነ ገቢለት አቁድ ሸብዲር ሰን ሐባበር ሰህምባኹ ፍንጢረር ጅል ሰነኸ ኺርኺር ለሐባለክ ሰህምባኹ እነ አቅጡር ሰበብድ ላናር ገቢለቱኽ ስድው ስረ መተካኹንከ አከንኸ እነ ገቢለሲ ናትክ አኹገን ግራ ይኽዱ ኩኽዲ አኽላ ይነ እምን ነኽር ውረእሲ ነሸኽንኹን። እነ ላናር ወር ላሕመት ደሽክሊሰኻ ሐድነት፣ ዐረብዳ وحدة፣ እንግሊዝዳ unity ይረሪ ብጭመቲ ኤሪትሪ ሞዳይሊ ሕክም እንግሊዝኹት ዳለትልት ዐደይ ዐደይ ይርወክትሊ ተሪሮ ንኪር መደትሊ አኽራስክ ግሪኹድክ ነፍዕስት ነውልድ ብጭመቲ ወር ቆልግን። እመ ላዶንትግ ንር ጀረብ ደግሪ አካን ለኽር የመም ስረር አኽግሪን ጉኢሳኹ። ውረድ ላናር ወር ላሕመት እላ ወር ሸኽኒ ይሩ ኒትግ እን ላሕመት ዋኒሮ ይሮ ድንገስ ፍሮ ሼከስ ቀደድሮ ቂር ወረብሮ ግርግ ጋንግሬ ስቆት ደረይሮ እወት ግሊልዶ ኡራኽ ስቅ ኡሮ አቅስራኽር አክርን እን ብጭመቲ ወር ቆሊ ይነገቢለት ሓደትሊ አካን እርተ ገረሰቲ። ይን ደአም ኒል ገኢን አኽላ ኒል አኽራስክ ገበላኽ ጉግር ሸኽኒ እልኒ። እመ ይድ ላናር እላ ይኒስን እን እኺሪልድ ፈገደውሲና እብስ ብድነ ጋቢኖ ይነገረስነ ብና ደንቢረ ከብሰ ኩነ እንኩኽ ይነን ዳወኩለ። እንሽብው ዩኽ ያኽ መኸለስ ክሺርኖ ለአክነን እንድግም ዩኸ ኩኽ እንድግም ኩኸ ዩኽ አኸድ ከለብርነ ዓቕም ምህድኖም በኩነ። እኺሪርነ ጫግነ ዋኒራስክ ሽብው መኸላ ዋኒራ አኸድ ደለይድነ ህምበኩ። ኒዳግ እንውረእሲነም ባኾነ ይደሪትል እንድግምስ ኒድግምት ከለብርኖ ሎም በኩነ። እምቡትክ አን ሐቢ መንተል ሕድ ማርያም ኢደከል ድኹረግን እንሰልፍ ንርትል ሓደራ ያኽ ቋላም በኩለ። ናኒስ ወር ከለብርነሉ ግን ወር አኽለይሮ እርሽን ክረ ጉድና ግን ንርትላ። ደአም የወኸር አኽጋኽ አኽለኽር አኽጋኽ ነብነበ ከሽን ክረ ጉድሩ መንደርትነኸ እምንልት እግርቶ ወጣን አኸውት ክሺርሰን ፍሪር ስርት። እነ ወክት ራይካይን ፍትሕ ሕንጋኹ ሕሽመት ሒል ከመይኹክ ሓያምሲኽ ወረራ ኹሉ መደት ሻሎት እንተን ጊነ ሕገ እዋን እንተ እንገት ተላኹናር እንተ ኤማን እንተ ዓቕል እንተ ምርወት ዓለም ጋብሲኽ ሓበን ዋዝስትኹነ። ኮእመን ህምረክ ሙሴ ላናር ይስቱን ስክና ኹርክ ላመኸለ ድርአይዲ ክሚነ ሸኽንኹን ዋሲስሮ ሸኽላ። ገቢለት አኽላ ገነ ቁር ላልንግሊ ሲሬኽ ርአይዲ መኸለዲ ክሚድኖ ድየኹ ግን። ደአም ዳናርዲ ተክሊብዲት ወግም ልቱስሮ ደንቢረ ከበውዲ ጎተውዲት ባርኖ ናትክት ነፍዐውዲ አከውዲትኻ ዳብርድነን ላናር ተብግን ላናር ሕሽምግን ላናር ድሀይ ሒለትኹግን የኹርአይ ግነን ሻኹ። እጀና መሰል ደው ልውፈንከላ ወሪ አከይ ፍንጌር ድህምብረኽ ሰሙይልድ አቅኩል የውጂ እስተለየነኩ። ኒሰነኽር ላኹሌንጋ ገቢለት መቅረሕዲ ሕሳንዲት ማነይሮ ደበልተ ህምበውሲ እንተ ገነሳቅ ወረዳ ይረደኩኔልድ እን እከዲባ ላድ ደውዮ ወጋህ የንሎም ኪደለማ መከተ ህምባኹን። እምን ግን ማነያኹሲ ኩገነሳቅ ወረዲ ይረካየ ዶክቶሉ አቅተኳኽላ። ደአም እንወጋህ ኮዶ እምንድግ ከደን ሰገስጊንሉ አትሓለይ ድነዲ ኮድኒስ ነዲሲ ኪሰሪትል ገበልዶ ከደምሰን ኪደኪሪት። ውረድ እንመደት ህምብናኽ እቕቱኸ ክብሲነ ጋበነሰነ ገሪውኸ ሰቆበነሰነ ሀበ ህምባኹሲ ዶክኖ ለአክነን ናው ትምስን ክብስረ ጋብነስ ፍሪርነን እንእቕቱ መንከለ ውድሀይ ሕበርዲ ድድረ ገረሰኩ። በገ እንኪ ሰሪር ድሀይ ዓኮኩ ፈረን እንከቲ ደርብ ሸኸ ህምባኽ ወንተሩ ፈርዶ ገረሰኩ። ዳም እምን ድብንዲት እርእሩ ክብስረ ጋበግሪን ሰቆብነኸ እመንከለ ውልድ ገሪኹ ፈርግ ሸኽላ። ልሰይሮኽ ሙሴ አንኽር ወጋህ ይነንሎም ኪደለመ ዩንግሲ ኮልት ፍድንንሎም ወሪ ጂበ ተምኔትንንሎም አኽጊ እነ እንቲረሰነ ሻርናሮኽ ኮድንገዲ ፈሃምዲስነዲሲ ናሒልዲ ናወክዲ ናማልዲት በነንጋኹዲ ዐደጋኹዲ ይነገቢለሲ በለላኹዲትል ኩንግድኒ ላድ ክሳኹዲ እክባኹዲትል ለመለም ይድኖ ኮድንጊስነንሎም ኪደለመ ይይነግን። ኒል እተለይዶ ይነ እክልዲ ገንዲ ወሪ ይነከው ነህምብናኽ ቀሓት ሊገእሴውና ክኒር ደርብድ ወሪ ምህሮሲ ጃብረ ደረክ እርገው አኽንነዲን አኽላ ደአም ኩጂንጊልኽር ሀደግረሰና ዓግላንዲ ፋህማንዲ ሓጥራንዲ እምኑዲ እርግንነዲን ካየግን ናሹር ናሸአኽን እርገባይል ናአጓርዲ ትግድ ሕሳንዲሲ ተክለቡ ኑኽር ተክለብ ሱኑኽር ናውዲኔኹና። ንክድአም ናተኪን ዋንትነ ብና ውሪኽቶክ አኽራ። ወንቀረ ጀረደሪዲ ፋይሒድግን። እረስ ማለው ተከልናኹ ገቢለት ዕርዲረስ ምህርሰውዲ አምራንዲ ትልድ ወደቁን ጉሲ ስማሳኹን። ይነዋልዴን እንተመደትኪን ይኖ ገሩኑን ነሰንገኖክ። እመ እን ዶክስኑ እንትነውዲ እነናን ህምብና መደድኽር እንጀረብ ደሰነ ከደምኖ ካቢለነ ይነገረስነኩን። ዳእመ እን ህምባ መደትልካያ ምስምስነኽር አቅተኻኽላ። ገረሰሰነክ ይነገርዳ እድኖ ለመለም ወንቀረኩን። እምቡትክ ለመለም ሰውረቱኽ ዳለትሊ ይነበላይን ናሒልክ እን ለመለም ባንዴረቱኽ ልጀወሎ እን ገቢለት ኒጋብዳ ዓዳዲሲ ውሩ ኦምል ህምባኹን ይኖ መንገድኖ ሰርሲድኖ ቋልስትኒ። እን መደት እን ትክሰ ይነጋሊ በጠልኖኽር ምሊኖኽር ሴውልድና ላኹግን የንተግናን። ዳእም እን ባንዴረቲር ዔርና ደፍአዲ መርባዳ እኾና ንክጋብነኩን እሉንኩንኹን። ጃበርና መደት ራሕመት ኺሪረኹድ እንጅቢናርድ ተክሊብት ትክሰ ርእስታኹ እርገት ጋብስቶክ። ንክኻ ይነመደት እን እርገ ውዳ ኮድኖ ባርግኒ ማልድም ህሮዲ ሻኽኖ ደዊነት አኽንኹን። እመ እይን በጠልነ ህምብነው ጃበር ውድ ሓለጋት በጠልስጊ ሸኸው አኩግ ናንግር መልኡድኑሎምር ተለይኑሎምር ፈርነን ትክስነ ኖም። ትክ የኩትልም ወርኩጂንጋ። ገቢለት ድግም ይኽድኩኽዳ አኽጊ ናትክ አኽኩን የኩትልም ሊንገር በኒል። ግርስዋኑ እንትሚሮ መርኪስነዲ ጋብነ ብነዲ ውረ ፈሮለ ይነዲ ይጥቋለኻኽላ ይነዲ ገቢለት ይናኽ ጃብረ ሰደርጊን ሓብለ ከውሲሉ እንቆጨማምኡና ከያነት ድካየግን ንሺብስታኽ። ውሪ ልድጎየኳኽራ እነ ሓሳብ ይጥቋለኳኽላ ወሪ ይቱሳኳኽላ ይሮ ኩርሕሲ ሸሊስሮ ኩጋርሲ ትክሲቶኽር ዳብርድቶኽር ለመለም ይኔልድ በጣልዳኹ። ክሱሰንኻ ክኒሲ ትክሰ ጃብረ ደረኩ ህምበውት ሰቆብና እነ ውልዋል ጋበግኒን እብስ ለጎሞነ ህምባኹ። ኸያነት ካየ ማኽራ ተካኹንካ መጉ ኢኽር ህምባኹን። እነ ውልዋል ጋበግኒን እብሲ ለጎሞነ ህምባኹ። ከያነት ካየ ማእኽራ እመጉ ኢኽር ህምባኹን። እመንግን ዳን ዑቕባስላሴ ኣንድኳ ከያነት ስካያ ከሸርደርጉኹን። እንተኻ ጉኢ ትርኮድሮ ህምብሮክ ብሱ ሃብሪኹ ከቲላ። እነ ብጭመቲ ወርቆሊ ከያነት ይረሪ እንሰልፈ ግርጋ ኣንትክሰ ታሚስየ ለተርያኹሲ ይንዲስየክ። ለመለም ባንዴረትኹ ዳለትሊ ቀላቅልት ቂርጥ ቂር ሓማሴን ብሪል ገረሚስትር ድጌትል እንትንኹን። ገረሚትል ብረክስ ኒል እንትነዲን ኒል ደው ይንኹን። ገረሚ እምባደር ሆትልት ከረንልት ኣስመረ ይሩ ሸንገበል 3 ኪሎ ሜተር ኣካኽ ሺርዶ እረር ስረር ድጌግን። ገረሚትልኻ ኣንቂኽርት ቁርኣ ክረሪ ከበኒ ነርኑኻኹስ ከውዲ እምብረሪ ጎፊትለ። ሰላም መላም ይስትግ ኔሰና እማ ኣንኮል ገሚ ኣኽነዲን ኩከውድ ድዊም መሎም ይሮሰና ድወግረን ኪዶክ ውረድ ሳክትሊ ተዓድግኒን ይኹንላ። ገለ ኣውካት ደንቢ ይዋልዳይዲ ሻፍታኹል እረር ስግኔሰና እንቲ ኩኽርት ቁረሲ ቋልዶሰነ ክከ ድወግሎም ይርኹላ። ውሪኮት ከየን ዳኹን ነበተካይን ይቲል። ናን መን ኣለባ እንቆል ካይን ካይናን ይረሪሲ ሽኹሽተ ዋንነን ግምሽ ሽኹሽትጋ ውሉዲ ዋልዳይዲር መባልስ ሰነ ቋለለዮ ተፋንየኩ። ናን ክወን ቀሪር ወንተርድያ ግናይ እብሲ ብዶ ነኽለይጋኹሲ ኒገ ነኽር ምኺረት ይሉ የነ መሰልሰና ይንግር ጋበግነን ኺሪረ ባፉሲ ደለይድነ ገረስ። መንጋብነ ብና ገሪኽ ድግ ሀሽከቦን ህምበኩ። እንጉኢ ዓከኩኽር ፈይሑኽር ፈረን ከያነትሊ ለወስ ፈርደ ገረሰኩ ተከኩኒ። ኒን ኣኸውዳ ይን ይነጨገም ጋበግኒን ወሪ ይስትግኒን ወሪ ሰቀቅስግኒን ጋብነ ብና ጉኢ ድካያ እንሸውሳኹ ግንይኖ ገረስነኩን። ኣዳም እምንልድ ጉኢቶ ደንበኻ ከየኑኽ ካየግን ይን ይነገረስና። እወይሩኹን እንይጥቋላኹ ይቱሳኹ ኣኽላ ይሮ እንቆጨማም ኡቶ ትንክበውካ እንጉኢር ዳግ እንገቢለት ጋር ይኽርስከው ክኽርስከው ውድ ጨለውሰ ህምባኹ ኒኣክነት ይድ እንደረት ከውሻኹ ጋርግን ይነድር መርኪስነ ክላ ኣኽና። እነ ነወየ ደርባ ግርስ ክምሩኽር ኩናን ገምድግሪን ሓለኮካ ሸኸሮከ ገረሰ። ኒስ ዶክኖላ ኣክነን ናንግር እንትላ ጂብድተ ኣኽግሪ ትክሲቶ ጎተ ኣኽግሪ መህርድቶ ክብስነ ጋብኒ። ርሻውዲ በላይነ ቁርዲ እንቃቕዲ ገሪው ህምብደነኩና። መገለይ ሐበርትኖኽር መርሒትኖኽር ደአም እንግርስ እንግግነኽር ይልተርስረ እነሻን አምራንሲ አውሰነ ተታለይነንክም ኪደ ኩረኹን እንደ ድዊለ ኩረይሲ። ናና ሆይ ረኽርል ተኪኹለ። በደሮ ኩአባይስክ ውሪኹኸ ግርስ ብሮ እንትኸ ሺረኽ ዱዲ ተኸቱዲት ላመአዲሪል ዐገልድኖ ይልት ኩልይኒል ገእስዲኔን ህምብደኖ። እነ ደንብ ተለይሮ ፈረው እንቃቕዲ ቁራቁር ደአከነንግር እንተ ዳክ ኮስተው ገንግራ እንተ ስን ሐየሰው ኣኽድን ኣኽኒ። ደአም እንትን እንተ ዋጅብ ላሁክኒ ግርስ እሲሮ ጃብረያ ይትኖ ገቢለት ቁርስግን። ኒልት ከብተ በቅዕነዲ ሐወነዲ ሬድዮ ብሊነሩኽ ናዲ ከምኹር ኣኸድ እልብዲስ ኒልት ዶግድኖ ኒትስደናኽ ክሚትና ዋኒ ረየሊ። እንከደምኑ ሐብለክሮና ጀረበው ስኻ ንሰነይናሎ። ምለግለ ምለገለ እንተ ኣካን ድወለ ይደ ኣኽድኑኽ መተለየለ ጃብረ ዲውዲነ እበ ኣኽገለ ዶክስድኖ ኡድኖ ብሕል ይገለ ጀረበለ ኣመሪ ንክካበለ ይድመ መቅብለዲ ናንድወለ። ይዳ ሙሴ ኮበ ጂብኒ ሆይ ኣኽርዋ ስስትረሪካ ኣክርደን ነይ ወንቀራ እለኩ መዓሾይኹር ክፈላሶትርግን ጃርትክ ሲንኩት ትክር ሐራኽሮ ይረኩ። የይ ናንኽር ገቢለት ድግም ይኽድኩ ኽዳ ኣኽጊ ናትክ ኣኽኩን ያኹትልም ሊንገርበኒል። ይነዋልደን ኒድክ ስንገ ይነወረቢል ኣወሃቢነ ፈሩ እንታኹሲ ከሎብርኖ መስከብ ኣኽኖ ድጌ ቁርጥ እኩላ ብረምዳስኖ ናይማ መኹዲ መቅርሕ ኹዲ ኣኾ ፈርዶ ከሎብሩን እርግነት ትክስነ ደለይድ ናኹን። ይረርግሩኽ ናውክር ዋስናኹዲ እርእናኹዲ ኣኽነዲን ከሓስ ሰጋኹ ወር በረይ ሰጋኹ እምንግን ንክደአም ብረምዳሱኽር ጋሻይ ከለብሩኽር እርገው ተክነሊ ይነ ከረመንትዲ ብርትዲ ገፍርድ ወረርሱኽር ይነ ናይሊ ላደው ይነ ገረስነ እልኒ እማ ዳስናኽርዲ ጨቃስናኽርዲ ኣኽናምነኩን ኣወሃብነ ግን እነ መለገት ኒልድ ይነፍና ኩተካኹድ። እንከረመንትዲ ብርትዲ ገፍርድ ወረርሱኽ ይረሪኻ ኒጨርኪድን ወረራኽ ኒኽር እውስኮት ገንጂ ክረይሮሉ እማ ብረነ ከሰጋኹ ኣኽነዲን እንወንቀራ ሞዳይ ፈረጅ ሳከክ ኣኽረንና ይሪድ። ይነ ናይሊ ላደዊኖ ገረስነ እልኒ ይረሪኸ ኮዶ ንርገሽት ወንቀረ ሳኹ ኣኸረውት ጉዚስ ኣኽጋኽ ኩቱ ገረስ ትረር ኣኸላ። እነ ወንቀረን ሂት ዋንስያ የእብስ ብደን ኣን ናን ለኻንድን ኣኽገትክ ኔኸርስክ ብሳኽ መገለይ ውያ ገረሰሊ። እምን ግን ናይ ካነትል ጠልየ ዲዋኽ ፍረ ኣኽጊ ገሪ ክድመት ወንቀራኹ ላግርጊል ኣኽጊ ኮዶ ግንግናይድ ለገዱ ፈራኹ ላኹክ ንእሲረ ገረሳኹ ግንድስ ተከው ፖለቲከስር ኒአርደትት ቀሺሪኹ ስኽር ኒቀሺረት ባሩ ገቢለት ዳበርኒል ጀረብደው ምህሮስመኒ ነጎትት እማ ጫርያንዲ ኣዕተውዲ እርድኖ ኩሒልዲ ማልዲት በቐቕግሪ ወሲረን እንኪር ግናይሲ እመሪ ገቢለት ኹረ ታምም ኣኽሮ ካብ ረኽር ኣኽርነዲን ኩናይሊ ገኢቶ ጨገምድራ ተከለል። ንኪር መደትሊ ናይ ያኽ ወንቀረስ ጉድነ መደርኑ ዶክስናኽ ንሽቃ ቢልሲ ቢለ እራክ ወተረኩ ይኒሰነ ተካኹ ኺሪ ልትሺሽድና ኣኽከትክ ኺሪ ልዓገለጋኽ ፈንከላ ፍክር እነ ይነ ናንዲ ወክትሊ ትክሰ ገርገርሆም በኩ። እማ ይን እነ ሽንክረኒስ ጉድኖ ላትክነዲ ኺሪር ከበርነዲሲ ሰርገይ ሰፈረን እኝነ ክድመት ፋይደ ሻኽ ኣኽረገረሰብ። ይነ ዋልዴን ላጅሀትሊ ትክሲነ ክኪን እርግኑኽ ኒኻ ላጋር እርሶሰና ሸንገል ነግን። እነ ንኪር ዳለትሊ ቅሬናት ነበክል አኽን እሪውድ ነበክል ህምባኽ ጨገምሲ ገንጂስኒል የመምሰው እንክኪን ሸንገለንትግን። እነ ንኪር ዳለትሊ ውሪከ ምህሮሰ እረርሳኽሲ ይነ ዋልዴን ናድምሀሳ እምርሰና ወርክኒርሰና ምኹርኖሉ አባይ እንተረንሎም አወሃቢነ ጎድጊንሎም ጃብ ሸምገልነት ኒ አርገስ ከሩኑ ልእርግነት ትክስነ እልብናኹ። ኒሰነኮዶ እንሽኹዳ ይነ ቱርኽካይ አኽጊ ናውግ ብሪ ቁርድ ምኹር አኸሁምባኹ ኒአክነት እንተራኹሊ ትክሰ ቋልስትራ። ሬድዮ ብሊኒትል ናናይሊ ላደውዮ ከደመውሲ ከደጉኽር ሳዱኽር ህምብነኩን ናሰነኮደ ግሪው ህምበነኩ የንተግንኩር። ላለይ ወላለይ ሓልሓል ወጀንገረኒ ማኒሰነ ዋኒን ረመከረ። ወላለይ ሓል ወጀንገረኒ ማኒሰነ ዋኒን ረመከረ። ላይ ወላለይ ሓልሓል ወጀንገረኒ ማኒሰነ ዋኒን ረመከረ። ላይ ወላለይ ሓል ወጀንገረኒ ማኒሰነ ዋኒን ረመከረ። ሓላልኹረግን ኮብልጃር እብል ፈረሽሮግን ደአም ደለወድየኹዲ ደለውግደየኹዲ እኩሊትሮ ገረስተጋኻህነዲን ዳልዋማ ህምብናኹን ይረርግ ወንቀረግን ንረኻ ናትክሰ ቋል ደርግን። እጀነ ኒልደኮ ዳንሓይስ ሙሴ። ገቢለት ድግም ይኽድኩኽደ አኽጊ ናትግ አኽጉን ያኹ ሲኾር በኒል። ይንገ ናስን ናወይነስን ኪድነኩኝ ረፋሺትና ዲወይኽድ ህምባኽድ ኒአክነት ጋብስተን ልኺሰኻኽላ። መናንሲ እናውኒት ኪደናኽሲን ነግጂሶ። ይረርግርነዲን ሐይምንቴት እርእነኽር ትክስረ ወቀይሮ ለመለም ይነይል ካባኻኽነዲን እንዴ ውረድ ውረድ ይትል እሪው ልትሐየም ንህምብናኹን ተካኹንካ። ነወንቀረኒኒ ትክስረ ፋይሕግን እንክቱብ ዳበሪትል ገመ ህምባኽልኽር እንለመለም ዳለትሊ ይነ አካን አውሰነ እርገትር ውረተኩ እርገትር ከደጎል ህምበኩን። ኒጃብ አከንግር እኝነ ሸላይል ህምበውድ አኽን ሺሽድ እረርሰውድ ቋለትክ ያኽጉን ይነልኒ እርጋኹሎም። ናንግር ጂበ ህምበኩ አኸለአኝ ያኹ። ደአም ክወዶኒ ከደንፈደንቢ ጉኢቱከ እርጋኹር ቁምቁምቢል ጀረባኩካ ከበርዱከ እርጋኹር ዳዶካ ዶክረተርያኩ። እማ እንሐይምንተይና ምህሮሲ ርዝቕድ ተውሃትድ አኽጊ ኩጨገም ክወደኑኽሲ ሐለልቶ ገረስነብና እንቋላ ሽኻሩኽ ይነ ገቢለትሊ ዳግሊ እርጋኹሲ በለልዱ ልፈርዶ ገረሳኹ ንአኸውድ ሽኹሻኹ። ይነስግ ናውኒት ኪደናኹና እንደርብ ዳበርኒኹ ይነዲ ናዲ ፈርን እንትና ሲሬኻኽላ። እንሕውን ይንደኮው ጋራተል ሕርጉም ይነኩንግር እንድግም ጃበረስ ናዲ ካኹድ አኽጊ ይኽድኩ ኽዲስ መርኪስኑ ፈርነኽር ይንአክነት ናልድ ላስዳረት ደንቢራ ከብትነ ህምብነኩን። ደአም ከደምነን ግርስተላሕዮነ ህምበብ እነ እዲና ሌንገ ኳረግን ይኹ ሐለየንታ ሳቡር ግርገ ስክሮሉ የነኩ እመ እሸሽነ። ገቢለት ድግም ይኽድኩኽደ አኽጊ ናትክ አኽጉን ያኹ ሰልፈ በኒል። ኩዓመል ከፈይኒ ላንቂ ብሊነጋ ምቁልዶ ህምቦክ ኳባይ ቋሎ ኩሎም ሽከን ቋልስቱኽ የወ ሽከን ቋልስቱኽ። እነህን ብናኹ ሁመትሊ ይነ ላንቀገን አኸውደ አኽገውዲት ለብለብ አኽግረ እን አላት ገሮቡ እሪው ነጌዋ ኔገድገን እንቲ በርሄድራኹ። ሲሬ ኹትኻ ይነጋ ብሊነው ጀረብ ደሰና ዳበርገት ወሪ ፉሪተ ጃብረ ህንፈይ ስገት ጂንግስትሪኹ። እማ እነ ኒልኻ አውትልኽኒን ይነሹትማ እመ እሪውሲ። ነኩዓመል ከፈይኒ ላንቂ ይረሪ ጂንገ እንክቱብዩኽ ላዶን ብሊንት ጋብያ ያኹ ሌንገ ሰዕድ ሽከ ሴኸፌኹሊ ኒብጅኽክ ጋብ ልሑማንት ደለማኹሊ እምብረሪግ። ሽከ መርጃብ አኽራ ኮዶ እኝነ ኤሪትሪ ቁርድ ዌብሳይትሊ ፍረ እርግቲ። እንሽቀን ጋቢነው ይንጋብኑ ናው ባሮ ፈርዶን ነፈረኩ እመ ገለ በሰርንን ግን ድርንጋኹት። እውትልኽኒን ይረርኻ ስልፍ ይን ይነግርስ እዋኹሲን ነእስኒን። ይነግርስሲ ጨንቀቕነ ደንቢ ካበና ወንቀርና ልኺሰላን። ላባብ አበስተን እርባብ ብድኖ ሕነጊኖ ህምበኩና። ይን እሲነ ገረስናኹሲ ይነናንተል ህምባኹሲ እስነ ደንቢ እንገብረስ ልኽነን ዋስስትነ ገረስነኩን። እመ ዳበርና ይነጋቦኽ። ምጉት ሐለጋት ላቲኑባ ግኢዙባ የውድ ዐንቀፍስጊ ከዶምስ ፈርዶ ህምበኩሎም ያኽ ቋሊልት ጉየግን እንጂንገት ዐንሱክሰኹላ። ልኺኖኽር ሳቢኖኽር ሰለፍይን ልኽስታኹዲ ሳብስታኹዲ ከዶምነ ህምበኩና። ንኪር ሬድዮ ብሊና እን በላይና ኤውሮጳዲ አሜሪካዲትል ዋንትነዲ እኩሊስነ ቋልነን እነ ክድመድኒን ሽከ አመርጃብ ተሪርሻ አኽጉን ይነገረስነኩን። እመ ሰልፍ ይነሹት ልኽኒን ሳበው እርኖር መታን። አጀነ ዳን ሙስየ ኒል እተለይዶ ሱክስየ ከጀረበር ወንቀራ እነ ይነ ሬድዮ ብሊነት ቋላኹድ ግን እንሴከ ንር ሰልፍ ጠላቅ ስለንትልድ ንኪርቂር ይነ ስምጥ ልደዊሮ ለመለምኩ ይነድ እኳርሰኹር ኩድ እኳርስኒ ይነኩን። አኽነዲንኸ ሰልፍ አውሰነ ፈርነኹን እንኩንኹን ክሹር ወግምድ ኒሰነኽር እምን እምንድክ ፉሪትሮ ዳብርቶ ስታሲ ድለም ድነኽርድ አኽን ሸኑር ነኽርድ ውሩ ከድመ ውተና። እኳርሰኹግ ባ እንተዱ እኳርስኒ ምን ኖስነ ሐደርና እስዲኔነ ህምብደነኽር እንትን አኽደንማ እንተ አካን ብህርግን። ደአም ነወየ ክድመት ሒለቱኽ አኸውት እነ ናን ፈረሰና ናድካኽ አኾ ተኩ ፈርዶ እንትን እስደናኽ ትክያኽጉን። ላኽ ሂማዳ ነዓረብ ብረት መንደርታኽ ላኮረ ስልክ ሴ ነ ሬድዮ ብሊነት ሸኑር ዳኽም መለዮ ወንቀሩ ኩለ። አንገይኸ አምበስ እን ሰንበሽጓኽ እንትቶለ ሺሸ ኩለ ይኹንሉ። ኒኻ አንበታተን እንቁቕስ ሰበለለ ንርጋብ እመ ውረ እሰት እርእስቶለ እለየ ኩለ። አበደ ውረ ንግናይራይ እንሰበብዮ ድመ ወንቀሮ ሰነሉ። ያኸ አን ሴካ እነ ስቲናት ደው ሰብዒናት ደውልት ተርዮ እነ ንኪር ዳለትላ አኽራስክ ዋሰው ረዋዲ ቁርጠባ ልሑማምባ ድግምባ ጥሉቃምባ የው አኽጊ መዲነቲ ነወይረር ሐረር ስቲ ኔስከ ስላሕ ሰልብስቲኽ ኔስከ መድፍዕ ተኮስቶ ኔስከ መንዱቕ ድሀይዱኽ የውስ ክንቴ እንንቁቕዩ ድሀይ መንዱቕኹኽ አኽጋኽ ድሀይ ከለምቡሪኽሲ አበይቶ ሬድዮ ብሊነር ጋብሲ ከለብርነት ጉሾለ ህምበክ የኩለ። እመኒን ጋር ሒለቱኽ ግን ኩልገመ ህምባኽ። እምቡትክኻ ሐኪም ገለስ በሰርዱኽመ የወንቀርኹን እሉ። የዋ ደአም ኒኒ ትለ ሐኪም አኽላ ማጨሎት ግን ይኖለ ናን ኮል አኽራስክ ብርፍዮ ህምበኩን ሌንገ ለንገተ እንቃርድያ ዮለ ኮል አኽራስክ ብርፍዮ ህምበኩን። እመ ሬድዮ ብሊና ናድከ ጋብሲ ጋበግረን ወጋህ ይግኒላ አኻኹክ አኽራስክ ንርጋብሲ ክንቲ ኖኽር ሸኑር ኖኽር ተዓየበኩም። እንቲ ከቴግረሰነ ይንኽር ኩድኩሰነ የውሻን ደይ ሐሰር ስድኖ ለመለም ይዱኑ ዲድኔኹ ልግን ይነናን ይን ሐበርኔኹ ግራ ድያደ እስኔኹ ወራት እላ። እነ ተርስን ሀምብነኹድ ኪዋኽኖ ብሊናርሲ ዳበር ድኔል ይልጥ ኩልድ ይስትግነን ገረስ ተጋኹላ ይኖግን ይን እምናኹ። ንኪሲ ደለዋኹ ይነቆል ወንቀረስ ነተመም ደህምበኩን እመ ዳን ሙስየ ሲሬኹድ አኽን ዕባብድ ሸኑረ ውልደክሱተ ጀረብራኹ ንሽቃ ወርር አይ ዋናንከ በኽት ውየከ ግን። ደንጎቢል ሬድዮ ብሊነትል ከደም ደናኸርሲ ኮደ ሺራኹልት ተኻትልት ናስምጥል ደው ይድነ ህምብደናኸርሲ ሞሰ ሱክሰኩንልኩም ኒዳክ ዳን ሓይስ አርአየ ኪዳነ ኩሰነየው በጃኸናው አንግር ሳድነዲን ግን እንሽንክረት አንጉዳኹላ እማ ጃርትክ ሲንኩት ናውክ ላቋለዲ ላመርኪስነዲ ትልምነኩን ኪድ ሐቃፍ ይሰሪትል። ኪድ ረኽር ዳን ሙሴ ዐዋቴ ኩ አምርዲ ኩ ከድነዲት በቃ እግሪ ትክሲቶኽር ዳበርድቶኽር ዲመ ዳይም ተውሀትት ኩ ለመለምድ ይንኽር ኩድ ግሪኹድክ ሕቡናን ግን ኩሰነየው በጃኽናው ኩ ጉርፍፈል አውአኽጌናት ታመም ነጎድ ሰርገልዲ ተምኔቱ ይዲ ጨርዲ ሽኑረ ውዲር ስሙድ ሞሲሰኩንከ ኪሰሪሲ። ኒሰነኽር ኪድነኽር ሸኑረንቲ እነ ንኪር ቆል ወንቀረዲ ውንትሰዲት ቋላኹድ feedback ወረኒት ሳኹሳኹ ረአይክም ደናን እንተድ ዋሰስታኹሲክም ይና email radioblina@gmail.com ያኹሊ እንሻቅትኖና ተዓየብነኩን። ሰላም ኪድናኽር ይነሽ ኖረንቲ ሬድዮ ብሊና፣ ሕሱራንሻን በላየን ቁርድ ደለዋኽ ብሊና ጋብዳ ዓዳዲ ዳበርድኒል ኒሰነኽር ይነላናርዲ አዊናርዲ ተብድነ መታን ከደመኸኾ ዲንዲ፣ ስያሰዲ፣ ደወልወልዲ ሞላዲሲ ጎላልንጋኽ ላጭግዕ ሻኽጋኽ ናትከ ብሊነ ደሃይግን። ኪድናኽር ይነሸ ኖረንቲ ንኪስ ደለምድኖኩም እርግና ኹይነ ስታተ ክማነስ ነተመምድነኩን። ኡናርን ተራኹሊ እር ስታተ ጠረር ሰንጊናሲግ ዳሕናዲ ሰላም ዲሲ ኪዳ ኸኣፍ።